हेलो हाय भैया, गुड मॉर्निंग। आज हूँ शनिवार। देखिपार थे मुझे घर भितर बसीचे आडियोटा सुट करूचे। तो आज सका बहुत बर्षा होचे, मुझे उठीचे आज 5:30 बजानु वीडियो सुट करी कहीकि किंतु वीडियो सुट करी पार्लिनी आछनका करूचे मुझे। गाधुआ पाधुआ सरीगलान, पूजा पाठ सकाल सरीगलान। देखुवे बाहर केते जोर वर्षा होचे, आपण मन को आवाज भी शुणा जाऊवा। तो चलु देखमा टे बाहर ये बाहर केते जोर बिजली मारुचे, तो डर लगुचे टे। देखिपे कितने जोर बर्षा हो शुणीपे कते जोर घड़घड़ी मारुचे। पूरा अंधार दिशुचे, देखुवे झरकाटा खुल्ली लाइन नुहे आसे।
ଲାଇନ୍ ପଳେଇଥିଲା ତ ପୁରା ଅନ୍ଧାର ବି ସେତେବେଳେ କିଛି ଦେଖିପାରିଥିବେ ଭିଡ଼ିଓରେ ଆସିବା ତ ସେଥିଲାଗି ସରି ଆଉ ବାବୁ ବର୍ଷା ଲାଗି ବାବୁ ଶୋଇଛି ଉଠେ ଥକି ଗଲିନ ସେ ନୁହେଁ ଉଠେ ଆଉ ଦେଖମା ମୁଁ ଇଆଡ଼େ ଚାଉଲ ଲଗେଇ ଦେଇଥିଲି ଆଉ ଟିଫିନ୍ କରିବାର ଲାଗି ଯାଉଥିଲି ତ ଲାଇନ୍ ପଲାଲା ପୁରା ଥଣ୍ଡା ହାୱା ଆସୁଛି ମେଘର ଘଡ଼ଘଡ଼ି ଆବାଜ ଶୁଣିପାରୁଥିବେ କେତେ ଜୋର ଦେଉଛେ ସେମିତି କରିବି ଚା ଟିକେ ଗାଧି କରି ମୁଇଁ ଚା ନୁହେଁ କି ଲାଇନ୍ ପଲେଇଥିଲା ତ ଗରମ କର୍ମା ଚା ତ ଦେଖୁନ୍ ହେଇଗଲା ମୋର ଚା ଆଉ ଚା କି ମୁଢ଼ି ଟିକେ ପକେଇ ଦେଇଛେ ମୁଢ଼ି ଚା ପିଇମା ଚାଲୁ ମୁଁ ଏକଚୁଆଲି କ୍ଷୀର ଚା ପିଇସି ତ ଆଜି ତ ଦେଖୁଥିଲି ଆଜି ସକାଳେ ଦେଖାଉଥିଲି ମୁଇଁ ଟିକେ ଆଗରୁ ଦେଖାଉଥିଲି କେତେ ବର୍ଷା ହେଉଛେ ତ ବର୍ଷା ଲାଗି ଟିକେ କ୍ଷୀର ଆଣିବା ଲାଗି ଯାଇପାରିଲିନି ସେଥିଲାଗି ଟିକେ ଲାଲ ଚା ପିଇ ଦେଉଛି ଚା ତ ମୋର ସକାଳୁ ଅଭ୍ୟାସ ପିଇଲେ ମୋତେ ଭଲ ଲାଗେନି ଆଉ ବର୍ଷା ଲାଗି କିଛି ଭଲ ଲାଗ୍ବାନି ଆଜିକା ସକାଳୁ ପୁରା ମାନେ ଇଏ ଲାଗୁଛେ ବାବୁ ବି ଶୋଇଛେ ନୁହେଁ ଉଠେ ତାର କ୍ଲାସ୍ ସକାଳେ ହେବା କଥା ତ ସକାଳେ ନୁହେଁ 11 ବଜେ ହେବା ମେସେଜ୍ ଆସିଥିଲା ତ ସେ ଶୋଇଛେ ତାକୁ ଉଠଉଛେ ସେ ଉଠବାନି ଆଉ ବାବୁ ଦେଖୁନ୍ ଶୋଇଛେ ଏ ଗୁଡ୍ ମର୍ଣ୍ଣିଂ କର ଭିୟର୍ସ ମାନ ଦେଖୁନ୍ ଶୋଇଛେ କେନ୍ତା ଉଠବାନି କି କିଛି ନି ଉଠ ଉଠ ଜଲ୍ଦି ଉଠ ଆଉ ମଶାରୀ ଟଣା ହେଇକରି ରହିଛେ ଶୋଇଛେ ପୁରା ଆଉ ଇଆଡ଼େ ମୋର ଭାତ ବସିଛେ ମୁଇଁ ପିଇ ଦେଉଛେ ଚାହା ତାପରେ କର୍ମା କାମ ଦେଖୁନ୍ ଚାହା ପିଉଛେ ନୁହେଁ ସରେ ସରିଗଲା ରେ ବାବୁ
बसई थी तरकारी करवार लगी बसई थी तो गैस सरी गला आज का दूके रहबार लगी पड़वा रांधवार लगे जाऊली आम गैस सरीगला तो गैस बुकिंग लगे फिर गोटे दिन लगवा तो आज का रहीबार लगे पड़वा भूके तो चलो ऐसा टीफिन बनई तो टीफिन बनाबार बंद हो गला तो ऐसा करना काम आना बस कर खाब ऐसा दुई कटी उठला तो मशारी मुसरा जाऊ खुलले भी देखो एटा मशारी उठला से एछनता जे मोर नंद लगे जन उद्य अच्छे तो मुझे गैस रे कल कर बसईदेवि टे भात नहीं तो आज तो भूके रहीबार लगे पड़वा से जब न करते तो बसईदेवि आल कर रांधिदेवी तो चलू जीवा ऊपर के
ଦବେଇବେ ଅଲ୍ରେ ଦବେଇଲେ ଆପଣମାନେ ପାଇଯିବେ ମୋ ସବୁ ଭିଡ଼ିଓର ନୋଟିଫିକେସନ୍। ରହୁଛେ, ବାଏ।